ສະບາຍດີທຸກຄົນ, ມື້ນີ້ບ່າວວຽງຊິພາທຸກຄົນມາເຮັດເຜືອກຫິມະນັ້ນເອງທຸກຄົນ. ກ່ອນອື່ນເຮົາກໍຫັ່ນເຜືອກອອກມາແບບນີ້ເລີຍເດີທຸກຄົນ. ຫັ່ນເຜືອກນີ້ເຮົາໃຊ້ມີດໃຫຍ່ຫັ່ນບໍ່ໄດ້ເດີ. ຖາມວ່າຫັ່ນມີດໃຫຍ່ໄດ້ບໍ່? ກໍໄດ້ຢູ່ທຸກຄົນ, ແຕ່ວ່າມັນຈະແຕກນັ້ນເອງ. ເຮົາກໍເລີຍຕ້ອງໃຊ້ມີດນ້ອຍ. ຫຼັງຈາກນັ້ນເຮົາກໍໃສ່ນ້ຳປາລົງໄປໜຶ່ງເຊຍເດີທຸກຄົນ, ແລ້ວກໍຊິໃສ່ນ້ຳຕານລົງໄປ. ນ້ຳຕານກໍຊິປະມານສາມເຖິງສີ່ເຊຍທຸກຄົນເອີຍ, ບໍ່ໄດ້ເຕັມດອກ. ຫຼັງຈາກນັ້ນເຮົາກໍຊິໃສ່ນ້ຳກະທິທຸກຄົນ, ໃສ່ນ້ຳກະທິ ແລ້ວກໍຊິໃສ່ເກືອລົງໄປ, ໃສ່ເກືອຢູ່ຊິປະມານຫົກເຖິງເຈັດຊ້ອນພຸ້ນແຫຼະທຸກຄົນເອີຍ. ຫຼັງຈາກນັ້ນເຮົາກໍຊິເປີດໄຟເບົາໆເດີທຸກຄົນ. ເປີດໄຟນີ້ເບົາຄ່ອຍໄດ້ເດີທຸກຄົນ, ສະຫຼັບຂຶ້ນສະຫຼັບລົງປະມານນີ້ເນາະ. ຫຼັງຈາກນັ້ນເຮົາກໍທອດເຜືອກເດີທຸກຄົນ, ທອດເຜືອກແລ້ວກໍຊິຄົນ ຫຼືວ່າຊິຄ່ຽວນ້ຳຕານ. ຄ່ຽວນ້ຳຕານນີ້ກໍເປີດໄຟເບົາໆຫັ້ນແຫຼະທຸກຄົນເອີຍ, ບໍ່ຕ້ອງເປີດໄຟແຮງ. ແຕ່ຖ້າເກີດວ່າເຮົາເປີດໄຟແຮງຈົນເກີນໄປນີ້ ນ້ຳຕານມັນຈະໄໝ້ ແລ້ວມັນຈະປ່ຽນສີທັນທີເລີຍທຸກຄົນ. ນ້ຳຕານຂອງເຮົາຈາກທີ່ວ່າເປັນສີຂາວນີ້ກາຍເປັນສີດຳເລີຍ. ຫຼັງຈາກນັ້ນເຮົາກໍເອົາເຜືອກເຮົາຂຶ້ນມາເລີຍທຸກຄົນ. ເວລາທີ່ເຮົາທອດເຜືອກກັບເວລາທີ່ວ່າເຮົາໃສ່ຄ່ຽວນ້ຳຕານນີ້ທຸກຄົນເອີຍ, ພະຍາຍາມເຮັດໃຫ້ມັນໄດ້ພ້ອມກັນເດີທຸກຄົນ. ຫຼັງຈາກທີ່ວ່ານ້ຳຕານເຮົາໄດ້ ເຮົາເບິ່ງແບບໃດ? ເຮົາສັງເກດເບິ່ງຟອງເດີທຸກຄົນເອີຍ, ສັງເກດເບິ່ງຟອງ ມັນຈະເປັນຟອງອາກາດນ້ອຍໆ, ນັ້ນແຫຼະຄືນ້ຳຕານທີ່ວ່າມັນໄດ້. ຫຼັງຈາກນັ້ນບ່າວວຽງກໍໄດ້ໃສ່ປາຍຕົ້ນຫອມເດີທຸກຄົນ. ແຕ່ຖ້າເກີດວ່າໃຜມີໃບເຕີຍກໍສາມາດໃສ່ໃບເຕີຍໄດ້ເດີທຸກຄົນ. ໃສ່ໃບເຕີຍມັນກໍຈະມີກິ່ນຫອມຂອງໃບເຕີຍ, ສ່ວນບ່າວວຽງນີ້ກໍໃສ່ປາຍຕົ້ນຫອມຊອຍນັ້ນເອງ. ໃສ່ປາຍຕົ້ນຫອມມັນກໍຊິມີກິ່ນຫອມຂອງຕົ້ນຫອມ ແລ້ວກໍຊິມີກິ່ນຫອມຂອງນ້ຳກະທິທີ່ບ່າວວຽງໃສ່ລົງໄປເດີທຸກຄົນ. ແນະນຳເດີທຸກຄົນ, ວິທີທີ່ວ່າເຮົາໃສ່ນ້ຳກະທິນີ້ ຢ່າໄປໃສ່ຫຼາຍເດີ, ໃສ່ໜ້ອຍໆເອົາ. ແຕ່ຖ້າເກີດວ່າເຮົາໃສ່ຫຼາຍ ເຜືອກຂອງເຮົານັ້ນເອງ ມັນຈະບໍ່ແຫ້ງທຸກຄົນເອີຍ, ມັນຈະແຫ້ງຍາກນັ້ນເອງ. ຄຸກໄປຄຸກມາ ເຜືອກມັນຈະແຫ້ງ, ເຜືອກຂອງເຮົາມັນຈະເລະໄປກ່ອນທຸກຄົນເອີຍ. ຢ່າງທີ່ບ່າວວຽງເຮັດຢູ່ຕອນນີ້ກໍເກືອບເລະແລ້ວທຸກຄົນ, ມັນຈະມີບາງຊິ້ນທີ່ວ່າມັນຫັກຢູ່. ສ່ວນລົດຊາດຂອງເມນູນີ້ ມັນຈະອອກຫວານມັນເຄັມເດີທຸກຄົນ, ແລ້ວກໍຈະມີກິ່ນຫອມຂອງຕົ້ນຫອມ ແລ້ວກໍຈະມີກິ່ນຫອມຂອງນ້ຳກະທິທີ່ບ່າວວຽງໄດ້ໃສ່ລົງໄປເດີທຸກຄົນ. ເມນູນີ້ເປັນຂອງຫວານ.